ຄົນອະໄລໜ້າຮັກຈັງ ແຄ່ພຽງເທີ ໂອ້ ໂອ້ເອີຍ ຫຼົງຮັກ. ສະບາຍດີໄອ້ຄູ. ໂອເຄ ສະບາຍດີສະໂນ. ໂອ້ ໄອ້ຄູວ່າມື້ນີ້ຊິບໍ່ໃສ່ອາລົມ. ບໍ່ໄດ້ໃສ່ ເວົ້າແຮງຊື່ໆ. ມື້ນີ້ມາຜ່ອນຄາຍເດີ ມື້ນີ້ເດີ. ວິຊາເບົາໆນີ້ນະ ຮ້ອງເພງຂອບໃຈຄູ. ນາຍຄູອົກຫັກແມ່ນບໍ່ນາຍຄູ? ບໍ່ໄດ້ອົກຫັກ ຜິດກັບແມ່ຮ້າງເມື່ອວານນີ້ນະ. ເອົາແທ້ເດ້ຊິກີ້ ເອົາແທ້ເດ້ມື້ນີ້ນະ ເບົາໆເດ້. ແບບໃຫ້ຮ້ອງເພງແບບເບົາໆ ຄົນໜຶ່ງຂຶ້ນເຕັ້ນ ຄົນໜຶ່ງຮ້ອງເພງ ຂຶ້ນບັດດຽວເລີຍ ນາຍຄູຄ້ານ. ພໍດີຍັງອີກແມ່ຮ້າງຄົນໜຶ່ງລາວນັດນາຍຄູ ຕອນແລກນາຍຄູຊິຟ້າວໄປ. ໂດຍ ໂດຍ ນາຍຄູເຂົ້າໃຈແລ້ວ. ເຂົ້າໃຈແລ້ວ ຂຶ້ນມາເລີຍ ບໍ່ຕ້ອງຊັກຊ້າເສຍເວລາ. ແລ້ວຄັນພວກເຮົາຮ້ອງໄດ້ ໄອ້ຄູຊິ ຄັນໄດ້ ຄັນມ່ວນ ຄັນມັນ ເຮັດໃຫ້ມັນຖືກໃຈນາຍຄູ ຄັນມັນສົມກັບຄະແນນ ໃຫ້ 10 ໃຫ້ຜ່ານເລີຍ. ແລ້ວຕອນແລງໃຫ້ພວກນ້ອງໄປນຳໄອ້ຄູແດ່ ໄປຫາແມ່ຮ້າງ. ເຮີ້ຍ ມຶງຮ້ອງແມ່ຮ້າງຮຽນຍັງບໍ່ໄດ້ ແມ່ຮ້າງອາຄາ ຍັງບໍ່ໄດ້ຈັກຄຳສັບ ອາຄານີ້ຈະໄປໄອ້ຄູ. ໂອເຄ ໄອ້ຄູ. ເຮີ້ຍ ຢືນດີໜ້ອຍ ເຖົ້າເນື້ອມ ເຖົ້າເທືອມນາຍຄູ. ເຖົ້າເທືອມ ເລີ່ມເລີຍ ໃຫ້ມັນຖືກໃຈນາຍຄູເດ້. ຖ້າຖືກໃຈນາຍຄູ ນາຍຄູໃຫ້ 10 ເດ້ນີ້. ໂອ້ ໂອເຄ ໄອ້ຄູ ຕັ້ງໃຈເດ້. ຄົນອະໄລໜ້າຮັກຈັງ ແຄ່ພຽງເທີ ໂອ້ ໂອ້ເອີຍ ຫຼົງຮັກ. ໂຢ ໂຢ ຮັກມາຮັກ. ຈັກມັນເພງຫຍັງ ເພິ່ນກອດໄປກອດມາ ໃຫ້ຄົນໜຶ່ງຢືນຮ້ອງເພງແບບນີ້ ຄົນໜຶ່ງເຕັ້ນແບບນີ້ ມັນບໍ່ໄດ້ ຕົກ ຕົກ ໂອ້ຍ ໄປຄົນດຽວ ໄອ້ຄູ ແມ່ນຫຍັງ ວ່າຊິເຮັດເບົາໆ ບໍ່ ບໍ່. ໂອ້ ເນາະທຸກຄົນ ສຳລັບໃຜທີ່ວ່າໜ້າເປັນຝ້າເປັນສິວ ແນະນຳໃຫ້ເອີ້ນເດີ ຫີນພີບູໂຟມ ເປັນໂຟມທີ່ນຳສູດມາຈາກເກົາຫຼີ ສະກັດຈາກດອກຊາກຸຣະ ແລະ ໂສມເກົາຫຼີ ທີ່ເຮັດໃຫ້ໜ້າເຈົ້າສະອາດ ໜ້າເຈົ້າກະຈ່າງໃສ ສິວຍຸບສິວຫາຍ ຜູ້ຍິງໃຊ້ໄດ້ ຜູ້ຊາຍໃຊ້ດີເດີ ເອົາໄປໃຊ້ເລີຍ.